ଅସୁବିଧା ଘେରେ କଳାହାଣ୍ଡିର ଲାଇଫଲାଇନ୍। ଦିନକ ଦିନ ପୁତି ହବାରକେ ବସଲାନ କଳାହାଣ୍ଡିର ଇନ୍ଦ୍ରାବତୀ ଡେମ୍। ବର୍ଷା ଦିନେ ଭିଲ୍ ଡେମ୍ ଖାଲି ଥିବାର ବେଲକେ ଇନୁ ଗାଏ ଦାମରି ଇହାଛିନ୍ ଚରୁଛନ୍। ସିଆଡ଼େ ଡେମ୍ ପୁତି ହେବାର ଲାଗି ଆଇଲା ଦିନେ ଚାଷବାସ ଥି ସମସ୍ୟା ହେବାର ଡରେ ରହିଛନ୍ ଚାଷୀ। ଦେଖୁନ୍ ଆମରି ରିପୋର୍ଟ। ବିପଦ୍ ନେ କଳାହାଣ୍ଡିର ଲାଇଫଲାଇନ୍। ପୁତି ହେଇଗଲାନ ଇନ୍ଦ୍ରାବତୀ ଡେମ୍। ଡେମ୍ ନେ ନାଇନ ପାଏନ୍, ଚରୁଛନ୍ ଗାଇ ଛେଲି। କଳାହାଣ୍ଡି ଜିଲ୍ଲାକେ ଭୋକ୍ ଉପାସ ନୁ ଉଦ୍ଧାର କରିଥିବାର ଇନ୍ଦ୍ରାବତୀ ଡେମ୍ ଏବେ ନିଜେ ଅସୁବିଧା ଘେରେ। ଖରା ଯାଇକରି ବର୍ଷା ଆଇଲା, ହେଲେ ଡେମ୍ ନେ ନାଇନ ପାଏନ୍। ଯେନ ପାଏନ୍ ରହେବାର କଥା, ସେଠାନେ ଆଏଜ୍ ଗାଏଦାମରି ଚରୁଛନ୍। ଦିନକ ଦିନ ମାଏଟ୍ ଆସିକରି ଡେମ୍ ପୁତି ହେଇଯାଉଥିବାର ବେଲକେ ଏନ୍ତା ନୂଆ ଅସୁବିଧା ଏବେ ସାମ୍ନାକେ ଆସିଛେ। ଆସର ପାସର ପାହାଡ଼ ନୁ ମାଏଟ୍ ଆସିକରି ଡେମ୍ ପୁତି ହେଉଥିବାର ଲାଗି ପାଏନ୍ ରଖବାର କ୍ଷମତା ଭିଲ୍ କମୁଛେ। ଯେନ୍ଥିର୍ ଲାଗି ଆଇଲା ଦିନେ ଜଳସେଚନ ପ୍ରଭାବିତ ହେବାର ଡର ଥିବାର କହିଛନ୍ ଇଲାକାର ଲୋକ୍। ଡ୍ୟାମର ଅବସ୍ଥା ଦେଖୁନ୍ ଆଜ୍ଞା, ଚାରିଆଡ଼ର ମାଟି ପୁତି ହେଇଗଲା ନା, ବୁଝିଲେ କି ନାଇଁ? ବୋଲେ ପୁରା ତ ପ୍ଲେନ୍ ହେଇଗଲା ନା, ଆରି ମାଟି ପୁତି ହେଇଯାଉଛେ। ଗଲା ବର୍ଷ ବି ଖୋଲିଥିଲେ ଆର୍ ପୁତି ହେଲା। ଏନ୍ତାର ସୁବିଧା ଯଦି ସେ ମାଟିକେ ରଖବାର୍ ସୁବିଧା ନାଇଁ କରବେ ବୋଲେ ଏନ୍ତା ଡ୍ୟାମ୍ ପୁତି ମାନେ ଇଲେକ୍ଟ୍ରିକ୍ ବାହାର ହେବାଟେ ପ୍ରୋବ୍ଲେମ୍ ହେଇଯିବା। ଏ ଡ୍ୟାମ୍ ତ ଦେଖୁଥିଲୁ ଆଜ୍ଞା, ଆଗରେ ଭଲ୍ ଥିଲା। ଏବେ ଡ୍ୟାମ୍ କାମ ସରଲା ଦିନ ଠାରୁ ମାଟି ପୋତି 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 କରି ପାହାଡ଼ ଅଞ୍ଚଳ ସବୁ ମାଟି ଆସୁଛି ସାର୍। ସେଟା ଯଦି ବାରାମତି କରିଦେବେ ବେଲେ ବହୁତ ଭଲ୍ ହେତା ସାର୍। ୱାଲ୍ ହଉ ସାର୍, ଡଙ୍ଗର ପାହାଡ଼ ପର୍ବତ ଅଛି, ସେ ଯେତେ ନାଲ ଝଡ଼କା ଅଛି, ଚେକ୍ ଡ୍ୟାମ୍ ଫେକ୍ ଡ୍ୟାମ୍ ମାନେ ହଉ ସାର୍, ରହିଯିବ ମାଟିଟା। 1999 ସାଲେ ପ୍ରକଳ୍ପ ନୁ ପହିଲା କରି ମୂଲ ହେଇଥିଲା ଜଳସେଚନ। ଇନ୍ଦ୍ରାବତୀ, ମୁରାନ, କପୁର ଆରୁ ପୋଡ଼ାଗଡ଼ ନଏଦ୍ ପାଏନ୍‌କେ ବାନ୍ଧି କରି ବିଜଲି ଉତ୍ପାଦନ କରାଯାଉଛେ। ସେନ୍ତା ପ୍ରକଳ୍ପର ଡେବ୍ରି, ଭୁଜନି ଆରୁ ଉଠା ଜଳସେଚନ ମାଧ୍ୟମନେ ଲଗଭଗ 1,18,000 ଏକର ଜମିନ୍ ଜଳସେଚିତ ହଉଛେ। ଇ ଭିତରେ ଡ୍ୟାମ୍‌କେ 25 ବଛର ପୁରିଥିବାର ବେଲକେ ମରାମତ କରବାରକେ ଦାବି ଉଠିଛେ। ସବୁ ତ ପୋତି ହେଇଗଲା ନା ଆଜ୍ଞା, ଯେତ୍କି ଡ୍ୟାମ୍ ଏଇଟା ହେଇଥିଲା ତ ସବୁ ମାଟି ପୋତି ହେଇଗଲା ନା। ଗଲା ସେ ଖଣେକ ଖଣେକ ଆସୁଛନ୍, ଆର୍ ସେ ଟନେଲ ମୁହଁରଟା ଖଣେକ ମାକରି ମାରୁଛନ୍ ତ ମସିନ୍ ଫସିନ୍ ଆନି ଖଣେକ କାଦ କାଢି ଦଉଛନ୍, ବାକିଟା ଛାଡ଼ି ଦେଇ ପଲଉଛନ୍ ସବୁ। ଆଉ ସେ ଯେ ନଦୀର ଭିତରଟା ଖଣେକ କାଢି ଦେଲେ, ଆଉ ତ ସବୁ ଆସୁଛେ ନା, ସେ ଭିତରଟା ଡଙ୍ଗର ପାଗର ମାଟି ସବୁ ଯାକ ତ ପୋତି ହେଇଯାଉଛି। ରିପେୟାର ହେଇନି, ଯୋଉଟା କି ସେଟା ଡାଇରେକ୍ଟ ପାଣି ଗୁଡ଼ା ଆସୁଛି, ଏଇଠି ସିଲ୍ଟ ରିଜର୍ଭର ଡିପ୍ଲିଟ୍ ହଉଛି, ପାଣି ସହିତ ଆସୁଛି, ଇନଟେକ୍ କେନାଲ ଡିପ୍ଲିଟ୍ ହଉଛି। ଆଉ ତେଣୁ ଜାଣି ପୋଡ଼ ଚାଷକୁ ମନା କରାଯିବାର ଅଛି। ଆଉ ଅପଷ୍ଟ୍ରିମ୍ ସାଇଡ୍ ଯୋଉ ଡ୍ରେନ୍ ସିଲ୍ଟ ଚେକ୍ ଡ୍ୟାମ୍ ଟା ଅଛି କୋବେଲପଦରେ, ତାକୁ ରେକ୍ଟିଫାଏ ରିପେୟାର କରିବାର ଅଛି, ତାହେଲେ ଟିକେ ଚେକ୍ କରାଯାଇପାରିବ ଡ୍ୟାମ୍କୁ ଯୋଉ ଆସୁଛି, ରିଜର୍ଭରକୁ। 600 ମେଗାୱାଟ ଦୈନିକ ଇନେ ବିଜଲି ଉତ୍ପାଦନ ହଉଛେ, ହେଲେ ଇନର ଇନ୍ଦ୍ରାବତୀ ଜଳଭଣ୍ଡାର ଦିନକେ ଦିନ ପୋତି ହେଇ ବସବାକେ ବସୁଛେ। ତେବେ ଇତାର ସବୁଦିନିଆ ସମାଧାନ କେନ୍ତା ହେବା ଆଉ ପଙ୍କ କେନ୍ତା, ତାହା ଦେଖବାକେ ବାକି। କଳାହାଣ୍ଡି ଜିଲ୍ଲା ଇନ୍ଦ୍ରାବତୀ ଜଳଭଣ୍ଡାରନୁ ଇଙ୍ଗିତ ପଣ୍ଡା, ଓଟିଭି।